ມາອີກແລ້ວຄ່ະພີ່ນ້ອງ, ມາພົບມາພໍ້ກັບລູກສາວຂີ້ບົ່ນຄືເກົ່າ. ຄົນຂະຫຍັນຢູ່ທີ່ໃດກໍລຳບາກຄ່ະ. ມື້ນີ້ຄ່ະ ພໍ່ເພິ່ນຢາກກິນຊອຍຈຸເນື້ອ, ລູກສາວຂີ້ບົ່ນຄ່ະ ຈັດໄປເລີຍຊິຄະ. ໄປຕະຫຼາດຕັ້ງແຕ່ຕີ 4 ພຸ້ນພີ່ນ້ອງ, ໄປຫາມາໃຫ້ເພິ່ນ. ເພິ່ນຢາກກິນຊອຍຈຸວ່າຊັ້ນ, ລູກສາວກໍຈັດໃຫ້. ນານໆພໍ່ມາຫາທີເນາະພີ່ນ້ອງເນາະ, ລູກສາວຂີ້ບົ່ນກໍບໍ່ເຄີຍຂີ້ໜຽວ, ຂໍແຄ່ບອກວ່າຢາກກິນຫຍັງ ຢາກກິນນີ້. ຖາມວ່າລູກສາວຂີ້ບົ່ນມີບໍ່? ລູກສາວຂີ້ບົ່ນກໍບໍ່ມີຄ່ະພີ່ນ້ອງ, ມີພໍແຕ່ໃຫ້ພໍ່ກັບໃຫ້ແມ່ກິນຄ່ະພີ່ນ້ອງ. ເຮັດຈັ່ງໃດຊະເນາະ, ເຮົາກະຕົ້ນທຶນມັນໜ້ອຍ, ຊີວິດຂອງເຮົາມັນກະຄ່ອຍເປັນຄ່ອຍໄປຈ້າພີ່ນ້ອງ. ຄັນເຮົາຮູ້ຈັກກິນ ຮູ້ຈັກໃຊ້ ຮູ້ຈັກປະຢັດ ຮູ້ຈັກເກັບ ກະສັກວັນໜຶ່ງເຮົາກະຊິມີຄືຄົນອື່ນເຂົາຄ່ະພີ່ນ້ອງ. ຂໍແຄ່ເຮົາຂະຫຍັນອົດທົນ ທຳງານໃຫ້ສະໝ່ຳສະເໝີ ແລ້ວກະຮູ້ຈັກກິນ ຮູ້ຈັກໃຊ້ ຮູ້ຈັກເກັບຄ່ະພີ່ນ້ອງ. ຄັນເຮົາຂະຫຍັນເຮັດງານ ເຮົາມີເງິນ, ຖ້າເຮົາບໍ່ຮູ້ຈັກກິນ ບໍ່ຮູ້ຈັກໃຊ້ ບໍ່ຮູ້ຈັກເກັບ ກະເງິນກະບໍ່ຢູ່ກັບເຮົາຄືເກົ່າຄ່ະພີ່ນ້ອງ. ເພາະສະນັ້ນ ເວລາມີແລ້ວກະໃຫ້ຮູ້ຈັກເກັບ. ທີ່ບອກມານີ້ບອກໃຜ? ບອກໂຕເອງຄ່ະພີ່ນ້ອງ. ຕັ້ງແຕ່ມາຢູ່ກັບຄຸນພໍ່ບ້ານເພິ່ນກະແທບທີ່ຈະບໍ່ມີເງິນເກັບເລີຍເນາະພີ່ນ້ອງເນາະ. ເຮັດຈັ່ງໃດຊະ ຢູ່ນຳກັນມາແລ້ວກະສູ້ຕໍ່ໄປຄ່ະພີ່ນ້ອງ. ຄືເພິ່ນວ່າແຫຼະ ຄັບທີ່ຢູ່ງ່າຍ ຄັບໃຈຢູ່ຍາກເນາະພີ່ນ້ອງເນາະ. ກ້ອຍຂົມເນ່ຍ ລູກສາວຂີ້ບົ່ນຊິບອກເລີຍນະ, ສູດເດັດກະຢູ່ທີ່ວ່າແຈ່ວເພ້ຍນີ້ເດີພີ່ນ້ອງເດີ. ຄັນຢາກເຮັດແຈ່ວເພ້ຍຂຶ້ນນີ້ໃຫ້ມັນແຊບໆນີ້ ແນະນຳເດີພີ່ນ້ອງ ໃຫ້ໃສ່ເກືອ, ໃສ່ເກືອແລ້ວມັນຊິນົວຄ່ະພີ່ນ້ອງ. ລູກສາວຂີ້ບົ່ນໃສ່ເກືອນຳເດ້. ພໍ່ເພິ່ນບອກວ່າຢາກກິນຊອຍຈຸແບບຂົມໆ ເພິ່ນວ່າເດ້ ເພິ່ນບອກເດ້. ເບິ່ງລູກສາວຊື້ດີມາ ຖົງລະ 20 ບາດ ຈັດໄປເລີຍຄ່ະ. ພໍ່ບອກຍັງໄງກໍຈັດຢ່າງນັ້ນເລີຍຄ່ະພີ່ນ້ອງ. ທຳຕາມໄປເລີຍຈ້າ ບໍ່ຕ້ອງຫ່ວງຄ່ະ. ລູກສາວຂີ້ບົ່ນຈັດໃຫ້ເລີຍ. ແຈ່ວເຮົາກໍບໍ່ມີຫຍັງຫຼາຍຄ່ະພີ່ນ້ອງ, ແຈ່ວເພ້ຍຂອງເຮົາກໍມີ ເພ້ຍເຮົາເອົາໄປຕົ້ມກ່ອນເດີພີ່ນ້ອງ. ໃສ່ເຂົ້າຂົ້ວ ໃສ່ພິກປົ່ນ ໃສ່ນ້ຳປາໜ້ອຍໜຶ່ງ ຊູລົດ ເກືອ ແລ້ວກະ ຫັ່ນຕົ້ນຫອມຜັກຊີລົງໄປໃສ່ ໃສ່ເຂົ້າຂົ້ວຫຼາຍໆເດີພີ່ນ້ອງ ມັນຄ່ອຍນຳ ມັນຄ່ອຍຂົມ. ທີ່ລູກສາວຂີ້ບົ່ນເຮັດໜ້າຈັ່ງຊີ້ນະ ຄືຂົມ ຂົມແຮງໆຄ່ະພີ່ນ້ອງ. ພໍ່ຢາກ ບໍ່ແມ່ນໄດ້ຊື້ມາໃຫ້ແຕ່ພໍ່ກິນຄົນດຽວເດ້ ເພິ່ນກໍກິນກັບລູກເຂີຍເພິ່ນນັ້ນລະ ເພາະວ່າຄຸນສາມີລູກສາວຂີ້ບົ່ນກໍກິນຄືກັນຄ່ະພີ່ນ້ອງ. ກໍເລີຍເຮັດໃຫ້ເພິ່ນກິນນຳກັນນັ້ນລະ. ແຕ່ວ່າລູກສາວຂີ້ບົ່ນນີ້ເປັນຄົນງ່າຍໆ ກິນກໍໄດ້ ບໍ່ກິນກໍໄດ້ຄ່ະພີ່ນ້ອງ. ນີ້ ນ້ຳຈິ້ມນີ້ກໍແຊບໆ ພໍ່ຕື່ນມາ ມັນມາແລ້ວກໍຖາມວ່າ ອະລ່ອຍໄໝພໍ່? ອະລ່ອຍ. ຖາມລູກເຂີຍເພິ່ນກໍວ່າ ເອີຍ ຂ້ອຍເຮັດອັນນີ້ໃຫ້ພໍ່ເຖົ້າເຈົ້າຊີມດູ ແຊບບໍ່? ເພິ່ນວ່າ ໂອເຄແລ້ວ ເພິ່ນວ່າຊີ້ໃດ໋ ພີ່ນ້ອງເອີຍ. ມາເດີຈ້າ ເສັດລຽບຮ້ອຍແລ້ວຄ່ະ ພ້ອມເສີບແລ້ວຄ່ະ ກັບຂ້າວກໍໄດ້ ກັບແກ້ມກໍດີຄ່ະ.